ຄູວ່ານະ ຢ່າເພິ່ງເປີດນະ ດີສຸດລະນະ ຢ່າເພິ່ງເປີດເລີຍນະ. ຄູໄມ່ເຫັນດ້ວຍນະ ຄູວ່າໜ້າຈະປິດສັກປີ 2 ປີນະ ຫຼືປິດຕາຍແມ່ງໄປເລີຍນະ ນະ ຍັງໄງອະ ໄມ່ມີຂໍທານໃຫ້ເດືອດຮ້ອນກັນເລີຍເຫຣີ ຮະ ໃຊ່ໄໝ? ເພາະຂໍທານຢ່າງພວກກູນີ້ໄມ່ໄດ້ໄປຊື້ຂອງພວກມຶງນີ້ຄື ໂອ້ໂຫ ເດືອດຮ້ອນກັນໃຊ່ໄໝ? ຖ້າເດືອດຮ້ອນນະ ກູແນະເລີຍນະ ໄປເອົາເງິນຈາກໄອ້ຄົນທີ່ມັນປາກດີທັງຫຼາຍນະ ໄອ້ຄົນທີ່ມັນຊອບດູຖູກຄົນປະເທດກູນະ ມຶງກໍຊ່ວຍແບບເອົາເງິນນະ ໄປຊ່ວຍເຫຼືອເຂົາດ້ວຍນະ ແລ້ວດ່ານໄມ່ຕ້ອງລີບຄັບ ໄມ່ຕ້ອງລີບນະ ພວກກູໄມ່ລີບຄັບ ເຂົ້າໃຈນະ. ໄມ່ຄ່ະ ໄມ່ເປີດດ່ານຄ່ະ ພວກເຮົາໄມ່ຢາກເປີດດ່ານຄ່ະ ປິດຖາວອນເລີຍກໍໄດ້ຄ່ະ. ປິດໄປເລີຍ ປິດຖາວອນໄປເລີຍ ກູໄມ່ໂງ່. ແລ້ວທີ່ພວກມຶງບອກວ່າ ຄົນໄທ ປະຊາກອນ ປະຊາຊົນຢູ່ຕິດຊາຍແດນ ເຂົາຈະເດືອດຮ້ອນກັນ ເລື່ອງຂອງມຶງ ກໍເດືອດຮ້ອນກໍເລື່ອງຂອງມຶງ. ບ້າເປົ່າ ໃຄຢາກເປີດລະ ໃຄຢາກເປີດ. ຢ່າມາຂໍຮ້ອງປະເທດຂໍທານ ມຶງບອກວ່າ ອ້າວ ຍອມຮັບເຫຣີວ່າຕົວເອງເປັນຂໍທານ ແລ້ວມຶງວ່າກູຂໍທານອະ ແລ້ວມຶງຈະນຳສິນຄ້າເຂົ້າມາປະເທດກູທຳໄມ? ມຶງບອກວ່າເປັນມິດກັນ ຕ້ອງທຳມາຄ້າຂາຍກິນ ຄ້າກິນເນີ້ຍ ຕ້ອງນຳສິນຄ້າກໍຕ້ອງແລກປ່ຽນບ້າງ ເລື່ອງຂອງມຶງ ປິດຖາວອນໄປເລີຍ ປິດໄປເລີຍ ໄປເລີຍ ໄມ່ສົນ ໄມ່ສົນ ໄມ່ມີປະເທດມຶງຄົນດຽວ ກໍພວກກູໄປຊື້ປະເທດອື່ນ ເຮົາມີເງິນ ກູໄປຊື້ທີ່ໄຫນກໍໄດ້ ເພາະວ່າເຮົາເລືອກໄດ້ ເພາະເຮົາເປັນລູກຄ້າໄງ ລູກຄ້າຄືພະເຈົ້າ ມີເງິນໄປຊື້ທີ່ໄຫນກໍໄດ້ ມຶງຢ່າຮຽກຮ້ອງມາໃຫ້ ມີສິນຄ້າໄປຂາຍທີ່ໄຫນກໍໄດ້ ໄມ່ຕ້ອງ ເໝືອນກັນ ກໍເຫັນປະຊາກອນຂອງມຶງອະ ບອກວ່າໄມ່ຕ້ອງໃຫ້ເປີດ ເພາະວ່າມີນັກການເມືອງເຂົາຢາກໃຫ້ເປີດດ່ານເຂົ້າມາ ກຳປູເຈຍເຂົາຢາກຈະໃຫ້ເປີດ ໄມ່ຕ້ອງ ມຶງລອງປິດແດນ ປິດຊາຍແດນເປັນ 10 ປີ 20 ປີ ແລ້ວກໍປິດຕະຫຼອດ ໂອ້ ປິດເລີຍ ມຶງລອງດູຊິວ່າກຳປູເຈຍຈະອົດຕາຍເໝືອນຄຽດທີ່ມຶງພູດໄໝ? ໃຄອົດຕາຍດຽວກໍຮູ້ ກໍລອງຊະ ກໍທຳຊະ ກູໄມ່ໄດ້ຊີຣຽສ. ນີ້ເນາະທຸກຄົນ ນີ້ກໍຄືເຫຼົ່າອິນຟູຂະແມ ຫຼືວ່າຂະເໝນທຸກຄົນ ທີ່ເພິ່ນໄດ້ອອກມາສະແດງຄວາມຄິດຄວາມເຫັນເນາະ ອອກມາເຜີຍແຜ່ອອກໃນສື່ອອນລາຍ ບອກວ່າບໍ່ຢາກໃຫ້ເປີດດ່ານລະຫວ່າງໄທກັບຂະເໝນເນາະ ເພາະວ່າຄົນຂະເໝນບໍ່ໄດ້ເດືອດຮ້ອນ ເພິ່ນບອກມາແນວນັ້ນ. ສາວອນກໍເວົ້າໄປຕາມທີ່ເພິ່ນເວົ້າມາ ນີ້ເພິ່ນເຮັດຄລິບມາແບບນີ້ເນາະ ເວົ້າໄປຕາມສິ່ງທີ່ເຮົາໄດ້ຮັບຮູ້ ເວົ້າຕາມຄວາມເປັນຈິງ. ທຸກຄົນຄິດແນວໃດ? ຢາກໃຫ້ເປີດດ່ານບໍ່? ເທົ່າທີ່ສາວອນຮັບຮູ້ເນາະ ຄົນໄທບໍ່ໄດ້ຢາກເປີດດ່ານຈ້າເນາະ ສະຕິ ແລະ ຄົນໄທບໍ່ໄດ້ເດືອດຮ້ອນເນາະ ແລະ ຄົນຂະເໝນທີ່ເພິ່ນບອກວ່າ ອີ່ຫຍັງເກາະ ບໍ່ແຄ ບໍ່ໄດ້ງໍ ມີເງິນໄປຊື້ຢູ່ໃສກໍໄດ້ສິນຄ້າຫັ້ນນະ ວ່າຊັ້ນ. ເຈົ້າມີເງິນ ເຈົ້າຊື້ສິນຄ້າຢູ່ໃສກໍໄດ້ ແຕ່ສາວອນເຊື່ອວ່າບໍ່ຄືສິນຄ້າປະເທດໄທເນາະ. ເພາະວ່າຫຍັງ? ເພາະວ່າເຈົ້າເຄີຍໃຊ້ເຄີຍກິນມາຕັ້ງແຕ່ນ້ອຍ ມາຜູກພັນມາ ແບບຕິດໃຈສິນຄ້າໄທແລ້ວຫັ້ນນະ ແລ້ວເຈົ້າຊິໄປປ່ຽນຊື້ສິນຄ້າປະເທດອື່ນນີ້ກະຊື້ໄດ້ ແຕ່ວ່າມັນອາດຈະບໍ່ໄດ້ຖືກໃຈຄືເກົ່າເນາະ ບໍ່ໄດ້ຖືກໃຈທໍ່ສິນຄ້າໄທ. ແລ້ວທີ່ເຈົ້າບອກວ່າ ມີເງິນບໍ່ໄດ້ແຄຊື້ຢູ່ໃສກະໄດ້ ແລ້ວຢາກຈະບອກວ່າເນາະ ຢາກຈະຕອບແທນຄົນໄທວ່າ ຄົນໄທມີສິນຄ້າຂາຍຢູ່ໃສກະໄດ້ຄືກັນ ເພາະວ່າສິນຄ້າດີ ສິນຄ້າໄດ້ມາດຕະຖານ ມີຄຸນນະພາບ ທີ່ສຳຄັນບໍ່ໄດ້ຂາຍໃຫ້ຂະເໝນ ກໍມາຂາຍໃຫ້ລາວໄດ້ເນາະທຸກຄົນ. ອັນນີ້ຄືຄວາມຈິງ ເວົ້າຕາມຄວາມເປັນຈິງທີ່ເພິ່ນໄດ້ເວົ້າມາເນາະ ອ້າຍບອຍເນາະ ເພາະວ່າໃນເບິດນີ້ແມ່ນຮູ້ແຕ່ຊື່ອ້າຍບອຍເນາະ. ອ້າຍບອຍເອີຍເນາະ ເບິ່ງຂ່າວແດ່ເດີເນາະ ທີ່ບອກວ່າບໍ່ໄດ້ເດືອດຮ້ອນ ບໍ່ຢາກໃຫ້ເປີດດ່ານຫັ້ນນະ ຢາກໃຫ້ມາເບິ່ງຄລິບນີ້ເນາະ ໃຜທີ່ເດືອດຮ້ອນກັນແນ່ ທີ່ແນ່ໆເນາະ ປະເທດໄທບໍ່ໄດ້ເດືອດຮ້ອນ ເພາະປະເທດໄທບໍ່ໄດ້ວ່າຊິລັກລອບເຂົ້າໄປປະເທດຂະເໝນໃດ. ສາວອນເຫັນແຕ່ຂະເໝນທີ່ລັກລອບເຂົ້າມາປະເທດໄທເພື່ອມາຫາງານທຳ ເພາະວ່າປະເທດໄທມີງານໃຫ້ທຳ ເງິນເດືອນດີເນາະ ຄ່າແຮງດີ ທຸກຄົນເນາະ. ແລ້ວຖ້າຂະເໝນເງິນເດືອນດີ ຄ່າແຮງງານດີ ເປັນຫຍັງເພິ່ນຄືບໍ່ເຮັດຢູ່ປະເທດຂະເໝນ? ເປັນຫຍັງຕ້ອງດີ້ນລົນລັກລອບ ຜິດກົດໝາຍເຂົ້າມາປະເທດໄທເນາະ. ເປັນຫຍັງລະ? ຍ້ອນສາເຫດຫຍັງລະເນາະ? ຄົນເຮົາເນາະ ມັນບໍ່ມີຈະກິນ ມັນກໍຕ້ອງເຮັດໄດ້ທຸກຢ່າງເພື່ອເອົາຕົວລອດ ເພື່ອເອົາຊີວິດລອດ. ຂະໜາດຜິດກົດໝາຍຍັງລັກລອບເຂົ້າມານະ ຕອນນີ້ນະ. ແລະແມ່ນໃຜກັນແນ່ທີ່ຢາກໃຫ້ເປີດດ່ານເນາະ? ໃຜທີ່ເດືອດຮ້ອນກັບການປິດດ່ານ? ມາເບິ່ງ ອ້າຍບອຍ ມາເບິ່ງຄລິບນີ້ເນາະ, ດຽວນ້ອງຈະເອົາໃຫ້ເບິ່ງ ຈະເປີດຄລິບນີ້ໃຫ້ເບິ່ງເນາະ. ໄປເບິ່ງຄລິບພ້ອມໆກັນເລີຍ. ເປັນຄລິບທີ່ຄົນຂະເໝນທີ່ລັກລອບເຂົ້າມາປະເທດໄທ ແລະ ທະຫານໄທໄດ້ຈັບຕົວ ຈັບກຸມໄດ້ເນາະ, ສົ່ງຕຳຫຼວດເນາະ ແລ້ວກໍສົ່ງກັບບ້ານ ເພາະວ່າມາແບບຜິດກົດໝາຍ. ເພາະວ່າມາຖືກກົດໝາຍບໍ່ໄດ້ ຍ້ອນຫຍັງ? ຍ້ອນເພິ່ນປິດດ່ານ ຍ້ອນເພິ່ນບໍ່ໃຫ້ເຂົ້າມາເນາະ ເພິ່ນຈຶ່ງປິດດ່ານ. ເພາະສະນັ້ນ ຄົນຂະເໝນເດືອດຮ້ອນ ບໍ່ມີງານທຳ ລັກລອບກັນເຂົ້າມາ. ມາເບິ່ງຄລິບນີ້ເດີ ອ້າຍບອຍເດີເນາະ, ດຽວນ້ອງເປີດໃຫ້ເບິ່ງ. ໂອເຄ ເບິ່ງຄລິບເລີຍ. ທຳງານ ທຳງານຢູ່ສວນ ສວນປາມ. ເປັນກຳປູເຈຍຫຼືເປັນຄົນໄທ? ນີ້ຊັດເຈນ ເປັນຄົນກຳປູເຈຍເນາະ. 12 ຄົນ. ແລ້ວໄອ້ອອກມານີ້ເສຍຄ່າໃຊ້ຈ່າຍເທົ່າໄຫຼ່ພວກເຮົາ? 6,000 ຄັບ. ຄົນລະ 6,000. ຈ່າຍໝົດຍັງ? ຍັງ. ຈ່າຍເທົ່າໄຫຼ່? ຍັງບໍ່ໄດ້ຈ່າຍ. ຍັງໄມ່ຈ່າຍສັກຄົນ. ຄັບ. ແຕ່ຕ້ອງໄປທຳງານ ຕ້ອງຈ່າຍ. ກັບໄປທຳງານເລີຍ ໄປຢືມຕະແກຈ່າຍກ່ອນ. ທຳໄດ້. ຖາມຈິງໆ ໜີມາທຳໄມ? ຢູ່ໂນ່ນກໍໄຫນວ່າສະບາຍແລ້ວ ມີລັດຖະບານດູແລຢ່າງດີ ມີຂ້າວ ມີອະໄລໃຫ້ກິນຢ່າງດີ. ນີ້ເນາະ ເບິ່ງເອົາ ອ້າຍບອຍ ເບິ່ງເອົາເນາະ. ນີ້ຄືເລື່ອງຈິງ ຄວາມເປັນຈິງ. ເຮົາຕ້ອງເວົ້າຄວາມຈິງ ແລະ ເຮົາຕ້ອງຍອມຮັບຄວາມຈິງໃຫ້ໄດ້ເນາະ. ສາວອນບໍ່ແມ່ນຄົນໄທ ສາວອນເປັນຄົນລາວ ແຕ່ເຮົາຮັບຮູ້ຂ່າວ ເຮົາເບິ່ງຂ່າວເນາະ ເຮົາກໍເວົ້າໄປຕາມຂ່າວ ເວົ້າຕາມຄວາມເປັນຈິງວ່າ ນີ້ເນາະ ຄົນຂະເໝນທີ່ເພິ່ນເດືອດຮ້ອນ ຂ້າມມາປະເທດໄທແບບຜິດກົດໝາຍເນາະ. ຊຶ່ງສາວອນບໍ່ເຄີຍເຫັນຄົນໄທລັກຂ້າມໄປແບບຜິດກົດໝາຍຂອງປະເທດກຳປູເຈຍ ຫຼືວ່າມີເນາະ ກະອັນນີ້ຖ້າສາວອນບໍ່ຮູ້ກະສົ່ງໃຫ້ເບິ່ງແດ່ເນາະ ຕ້ອງຂໍອະໄພນຳ. ແຕ່ວ່າເທົ່າທີ່ສາວອນຮັບຮູ້ຂ່າວ ບໍ່ມີ ບໍ່ເຄີຍເຫັນເນາະທຸກຄົນ. ແລ້ວກະເບິ່ງອອກບໍ່ວ່າປະເທດໃດທີ່ເດືອດຮ້ອນ? ເພາະສະນັ້ນອອກມາເວົ້າຫຍັງຫັ້ນນະ ກະຢາກໃຫ້ແບບວ່າເບິ່ງຕາມຄວາມເປັນຈິງແດ່ເນາະ ເບິ່ງຂ່າວແດ່ ໃຫ້ມັນຊັດເຈນ ໃຫ້ມີຂໍ້ມູນແດ່ເນາະ. ບໍ່ແມ່ນຊິເວົ້າຈັ່ງຊັ້ນ ແຕ່ວ່າຄົນປະເທດຕົວເອງຍັງດີ້ນລົນແອບລັກລອບເຂົ້າເມືອງໂດຍຜິດກົດໝາຍແບບນີ້ຫັ້ນນະ ແລ້ວຍັງມາບອກເພິ່ນວ່າບໍ່ຢາກເປີດດ່ານ ບໍ່ຢາກເປີດດ່ານ. ຖາມຄົນທີ່ເພິ່ນບໍ່ມີງານທຳຫັ້ນກ່ອນ. ສຳລັບເຈົ້າເນາະ ອາດຈະມີວຽກເຮັດງານທຳ ອາດຈະລ່ຳລວຍມີເງິນຈ່າຍ ເຈົ້າກໍບໍ່ໄດ້ເດືອດຮ້ອນເກາະເນາະ. ນັ້ນແຫຼະເນາະ ເວົ້າຕາມຄວາມເປັນຈິງ ເວົ້າຕາມສິ່ງທີ່ເຮົາເຫັນເນາະ. ຖ້າຜິດພາດປະການໃດ ອັນນີ້ສາວອນກໍຕ້ອງຂໍໂທດຂໍອະໄພມາ ນະ ທີ່ນີ້ເນາະ ເພາະສາວອນກໍເວົ້າຕາມຄວາມເປັນຈິງ ຢາກເຜີຍແຜ່ໃຫ້ທຸກຄົນໄດ້ເຫັນຄວາມຈິງ. ມັນເປັນແບບນີ້ທຸກຄົນ ຕາມຄລິບເລີຍເນາະ. ສຳລັບຄລິບນີ້ສາວອນກໍຈະຂໍອະນຸຍາດເນາະ ຈົບຄລິບແຕ່ພຽງເທົ່ານີ້ເດີ. ຝາກທຸກຄົນກົດໄລ ກົດແຊ ກົດຕິດຕາມ ກົດ Subscribe ໃຫ້ສາວອນແດ່ເດີ. ສຳລັບໃຜທີ່ວ່າໃຈດີມີນ້ຳໃຈ ຢາກຊັບພອດສາວອນ ຢາກໃຫ້ກຳລັງໃຈສາວອນ ກໍຢ່າກົດຂ້າມໂຄສະນາເດີ. ເຈີກັນຄລິບຕໍ່ໄປເນາະທຸກຄົນ. ບາຍບາຍ.